ຫຼາຍຄົນກໍໄດ້ຕິດຕາມຂ່າວສານກັນເລື່ອງຂອງເຄຣນທີ່ຫຼົ່ນມາໃສ່ລົດໄຟກັນທີ່ອຳເພີສີຄິວ ຈັງຫວັດນະຄອນລາຊະສີມາກັນ ມີຜູ້ເສຍຊີວິດກັນປະມານ 32 ຄົນແລ້ວ ໄມ່ຮູ້ວ່າຊິເພີ່ມເລີຍໄໝ ເພາະວ່າມີຜູ້ບາດເຈັບສາຫັດກັນຢູ່ຫຼາຍໆເໝືອນກັນ. ນັ້ນຄືສິ່ງທີ່ວ່າມັນເກີດຂຶ້ນກັນ. ວັນນີ້ກໍວັນທີ 15 ມົກກະລາຄົມ ກໍມີເຄຣນຫຼົ່ນໃສ່ລົດກັນທີ່ຖະໜົນພະລາມ 2 ກັນ ຫຼືວ່າແຖວໆສະໝຸດສາຄອນຕົງນັ້ນແຫຼະ ກໍທຳໃຫ້ມີຜູ້ເສຍຊີວິດກັນສອງລາຍ ແລະກໍບາດເຈັບກັນສອງລາຍເໝືອນກັນວັນນີ້. ມັນແປກໄໝວ່າເຫດການແບບເນີ້ຍເກີດຂຶ້ນສອງວັນຕິດໆກັນ ຕັ້ງແຕ່ວັນທີ 14 ກັບ 15 ຄົນລະທີ່ຄົນລະແຫ່ງກັນ ແຕ່ວ່າໄດ້ຮັບຄວາມເສຍຫາຍກັນໄປ ມີຜູ້ເສຍຊີວິດເກີດຂຶ້ນໄປ. ເພາະສະນັ້ນມັນເກີດຈາກອະໄລ? ມັນເກີດຈາກການປະໝາດ ຫຼືວ່າເກີດຈາກການທີ່ວ່າໄມ່ຮອບຄອບໃນການທຳງານຂອງເຈົ້າໜ້າທີ່ ບໍລິສັດທີ່ມາຮັບເໝົາໃນການກໍ່ສ້າງຄັ້ງນີ້ ກໍຄື ນັ້ນຄືບໍລິສັດອິດຕາລຽນໄທ ທີ່ວ່າໄປຮັບເໝົາຕຶກ ສຕງ ທີ່ພັງນັ້ນແຫຼະ ບໍລິສັດເຈົ້າດຽວກັນ. ແລະກໍຕອນນີ້ກໍສັ່ງລະງັບໃນການກໍ່ສ້າງທຸກໆແຫ່ງແລ້ວຂອງບໍລິສັດນີ້ ມັນແລແລ້ວວ່າອາດຈະມີຄວາມເສຍຫາຍເກີດຂຶ້ນຫຼາຍ ແລະກໍມີຜູ້ເສຍຊີວິດ ແລະກໍມີຜູ້ທີ່ວ່າບາດເຈັບກັນ ທີ່ໃນຫຼວງໄດ້ຮັບມາຢູ່ໃນພະບໍລົມລາຊານຸເຄາະກັນທຸກຄົນ. ຜູ້ທີ່ເສຍຊີວິດກໍມາດູແລກັນ ຊ່ວຍເຫຼືອກັນໄປຕາມຂັ້ນຕອນ. ແຕ່ວ່າສິ່ງທີ່ມັນເກີດຂຶ້ນນະ ພວກເຮົາ ນັ້ນຄືການປະໝາດຂອງຄົນທຳ ອາດຈະເກີດຈາກຝີມືມະນຸດໃນການກະທຳເພື່ອໃຫ້ໄດ້ບາງສິ່ງບາງຢ່າງກໍໄດ້. ເພາະສະນັ້ນ ນັ້ນຄືເຮົາກໍຕ້ອງຫາສາເຫດກັນຕໍ່ໄປວ່າ ສິ່ງທີ່ມັນເກີດຂຶ້ນນັ້ນ ມັນເກີດຂຶ້ນໂດຍທຳມະຊາດ ຫຼືວ່າເປັນເກີດຂຶ້ນເພາະວ່າມະນຸດຢາກໃຫ້ມັນເກີດ ກໍຕ້ອງຕິດຕາມກັນຕໍ່ໄປ.